ଶିକ୍ଷୟିତ୍ରୀଙ୍କର ମନମୁଖୀ କାମ ଆର୍ ଠିକ୍ ହିସାବେ ପାଠ ନାଇଁ ପଢ଼ଉଥିବାର ଅଭିଯୋଗ ନେଇ ସ୍କୁଲରେ ତାଲା। ବଲାଙ୍ଗୀର ଜିଲ୍ଲା ତୁରେକେଲା ବ୍ଲକ କୁଇବାହାଲ କସ୍ତୁରବା ଗାନ୍ଧୀ ବାଳିକା ସ୍କୁଲରେ ଗାଁ ଲୁକେ ତାଲା ପକେଇ ଦେଇଛନ୍। ଗାଁ ଲୁକେ ଅଭିଯୋଗ କରିଛନ୍ ଯେ ସ୍କୁଲ ନେ ଥିବାର ମାଷ୍ଟ୍ରେନ୍ ଗଲା 17 ବଛର ହେଲା କାମ କରୁଛନ୍। କ୍ଲାସ ରୁମ୍ ନେ ମୋବାଇଲ ନେବାର କଥା, ମୋବାଇଲ ନେଇକରି କଥା ହେବାର କଥା, ଠିକ୍ ହିସାବେ ପାଠ ନାଇଁ ପଢ଼ଉଥିବାର ବେଲକେ ଛୁଆମାନକୁ ଖରାପ ବ୍ୟବହାର କରୁଥିବାର ଅଭିଯୋଗ ଆସୁଛେ। ସେ ମାଷ୍ଟ୍ରେନ୍‌କେ ବଦଲି ଦାବି କରିଛନ୍ ଗାଁ ଲୁକେ। ସ୍କୁଲ ବନ୍ଦ ଥିବାର ବେଲକେ ଛୁଆମାନେ ସ୍କୁଲ ସାମନାରେ ଧାରଣା ଦେଇଥିଲେ। ମାଷ୍ଟ୍ରେନ୍ ବଦଲି ନାଇଁ ହେବାର ତକ୍ ସ୍କୁଲ ବନ୍ଦ କରବାର ଲାଗି ଜିଦ୍ ଧରିଛନ୍ ଗାଁ ଲୁକେ। ପାଠ୍ ପଢ଼ାବାଟା ନିସେ ଆଜ୍ଞା, ଭଲ୍ କରି ପାଠ୍ ପଢ଼ାବାଟା ନିସେ, ଠିକ୍ ଟାଇମରେ ଆସବାଟା ନିସେ, ଠିକ୍ ଟାଇମରେ ଯିବାଟା ନିସେ। ଆସବେ ଯଦି କ୍ଲାସ ଗୁଟେ ଆଧେ ଦିନ ଯଦି ଯିବେ ବୋଲେ ଆରାମସେ ବହିଟାକେ ଉତରେଇ ଦେବେ ଖୋଲା ପଟ୍ଟାରେ, ଆରୁ ଦେଖ ପଢ଼ ବୋଲବେ। ଯଦି ପିଲା କହେଲେ ପିଲାକେ ଡଷ୍ଟର ମାରବେ, ବ୍ୟବହାର ଠିକ୍ ନି ନା। ଅଭିଭାବକ ଏବଂ ଛାତ୍ରଛାତ୍ରୀଙ୍କର ତାଙ୍କର ଡିମାଣ୍ଡ ଅଛି ଯେ ଚନ୍ଦ୍ରାବତୀ ଦେଇ, ଆସିଷ୍ଟାଣ୍ଟ ଟିଚର, କେଜିବିପି ହଷ୍ଟେଲ ଦାୟିତ୍ୱରେ ଯିଏ ଅଛନ୍ତି, ତାଙ୍କୁ ଏଠୁ ଅନ୍ୟତ୍ର ବଦଳି କରିବା ପାଇଁ ତାଙ୍କର ଏକମାତ୍ର ଜିଦ୍ ଅଛି।